Welcome to new vlog. ତ ଆଜିର୍ ବ୍ଲଗ୍‌ରେ ଶ୍ରାବଣ ମାସରେ ଗୋଟେ 5 ଦିନ ହେଲା ଆମେ ଯାଉଛୁଁ ଭୋଜି କରି। ଦେଖଉଛେଁ, ଏଟା ଆମେ ଏଇନେ ବାଟରେ ଅଛୁଁ, ପାନି ଭରୁଛୁଁ ଏଟା। ପାନି ଭରା ଭରି ଚାଲିଛେ ଏଟା। ଆଜି ଭୋଜି କରି ଯିବାର ଅଛେ ତ। ମୋଟର ବ୍ଲଗ୍ ଷ୍ଟାର୍ଟ ହେଇଗଲା। ମୋର୍ ବ୍ଲଗ୍ ତ ମାୟ, ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ନାଇଁ, ଛାଡ଼ି ଦେବି। କ୍ୟାମେରାମ୍ୟାନ୍‌କୁ ପଚରା ହଉଛି ଭାଇ, ତିନିଟା ଆଳୁ ସମ୍ଭାଳିକି ରଖା ହେଇଛି ତ? ତିନିଟା ଆଳୁ ରଖା ହେଇଛି, ତିନି ଲୋକର ଲାଗି ତିନିଟା ଆଳୁ ରଖା ହେଇଛି। ଗାଡ଼ି ନାଇଁ ଏଟା, ଭୋଜି କରବା ଲାଗି। ଗାଁ ରୋଡ ଯିମୁ, ରାସ୍ତା ଠିକ୍ ନାଇଁ ଅଛି। ଗଗନ ଅଛେ, ବାସୁ ଭାଇ। ସାମାନ ପତର ଜଗି, ବାସୁ ଭାଇ ତିନିଟା ଆଲୁକେ ଜଗିଛ। ଆମର ତିନିଟା ଆଲୁକୁ ପ୍ରୋଟେକ୍ଟ କରାହଉଛି, ତା ପାଇଁ ସ୍ପେଶାଲ ଗାର୍ଡ ମଗା ହେଇଛି, ହେଲା, ସୁରକ୍ଷିତ ଦେବା ପାଇଁ। ଆର୍ ରାସ୍ତା ଏମିତି କାଣା ଅଛେ? ରାସ୍ତା ଏମିତି ଅଛି। ଦେଖ, ଏଇ ସାଇଡ୍ ତ ବି ଆଗର ଜଙ୍ଗଲ ବି ଅଛେ। ତ ଫାଇନାଲି ଆମେ ପହଞ୍ଚି ଯାଇଛୁଁ ଗୋଟେ ଜାଗାକେ, ଜଙ୍ଗଲକେ। ଏନେ ଗୋଟେ ଜାଗା ଅଛେ ନ, କରୁଛୁଁ ଭୋଜି। ଆମର୍ ବାସୁ ଭାଇ ପିଆଜ କଟାକଟି କରୁଛନ୍। ଦେଖ ଯେନ୍ଟା ତିନିଟା ଆଲୁକେ ତିନିଟା ପିଆଜ ଭାଇ। ଆଜିର ଭୋଜି ହେଲା ଭାଇ, ତିନିଟା ଆଲୁକେ ତିନିଟା ପିଆଜ। ଏମିତି ଜାଗା ଅଛି ନା, ଏନ୍ତା କିଏ ରୋଷେଇ କରୁଛୁ। ଜଙ୍ଗଲ ଅଛି ଏଇଟା, ଇଏ ପାଣି ଅଛି ଏଇଟା ଲେଗେ। ଗାଡ଼ି ରଖିଛୁ ଏଇନା। ଆଉ ଏଇଟା ରାସ୍ତା ସାଇଡ୍‌ରେ ଏକା ରାସ୍ତା ଅଛି ଏଇଟା। ତ ଚାଲ ଦେଖଉଛେଁ ଆରେ ଆଗକେ କେନ୍ତା କାଣା ହଉଛି, କେନ୍ତା ରୋଷେଇ କରାହବା ସବୁ ଦେଖାବି। ଭୋଜିର ଟ୍ୟାଗ୍ ଲାଇନ୍ ହେଲା ତିନିଟା ଆଲୁକେ ତିନିଟା ପିଆଜ। ଏନ୍ତା ଦେଖୁଥିବ ଆର୍ ଭିଡ଼ିଓର ମଜା ନଉଥିବ। ଗଗନ ଅଛେ, ଅଲଗା ଅଛେ ଗଗନ। ତ ଚାଲ ଲାଗି ରହ, ଦେଖଉଛେଁ। ଚାଲିଛେ ରୋଷେଇ, ଏଇଟା ରୋଷେଇ ଚାଲିଛେ। ବାସୁ ଭାଇ ରୋଷେଇ କରୁଛନ୍। ଆର୍ ଗଗନ ଏଦେ ଆଲୁ କାଟୁଛେ ପିଲା। ତେଲ ପକାଲେ, ବାସୁ ଭାଇ ତେଲ ପକାଲେ ଏଇଟା। ଏଇନ ଭାତ ରୋଷେଇ କରାହବା, ହେନ ଚିକେନ। ବ୍ଲଗରେ କାଟିଦବ। ଏଇଟା ଛୁରୀ ଧରି। ଏଇଟା ଆମର ଟିକେ ମସ୍ତି ମସ୍ତା ଟିକେ ଚାଲିଛେ ଭୋଜିରେ, ଏନ୍ତା ତ ଚାଲସି ନା। ଛୁରୀ ଧରି କରିକି ଗୋଟେ ଚଲେଇଛେ କାମଟା। ଗୋଟେ ବାସୁ ଭାଇ ପିଆଜ ପକଉଛନ୍ ଏବେ। ତେଲ ଗରମ ନି ହେବାର ବୋଲଛେ। ଏଇ କାଗଜକେ ବି ନା ରଖନ୍ ସବ। ଓ ତ ମିକ୍ସଚର ଖାଇଦେବା ତାରେ। ଚାଲିଛେ ରୋଷେଇଟା। ବାସୁ ଭାଇ ଚିକେନ ଲାଗି ମସଲା ବନଉଛେ ସେଟା। ଏଟା କଞ୍ଚା ଆଲୁ ଖାଇବେ ବୋଧେ। ଖାଇବି ନି ସେ ରେ, ପଡ଼ି ଯାଇଥିଲା ଯେ। ଆଜି ଭିଡ଼ିଓର ଥମ୍ବନେଲ୍ ହେଲା ତିନିଟା ଆଲୁକେ ତିନିଟା ପିଆଜ। ଦେଖୁଥା ଏନ୍ତା, ଆରେ ମଜା ନଉ। ଇ ଆଲୁ ହେଲା ଆମର ଗଗନ ବାବୁର ତିନିଟା ପ୍ରପର୍ଟି, ତିନିଟା ଆଲୁ। ଘରନୁ ଚୋରି ଗଗନର ଘରନୁ ଚୋରି ଆନଲା ଆଲୁ। ରୋଷେଇ ସରିଯାଇଛେ, ଏବେ ଖାଇବାର ଅଛେ। ବାସୁ ଭାଇ ହାତ ଧୋଉଛେ ଏଇଟା, ଆର୍ ଗଗନ ଏଇନେ ଅଛେ। ଚାଲ, ଦେଖଉଛେ। ଫାଇନାଲି ସରିଯାଇଛେ ଭାତ ଖାଇକେ। ଏବେ ସବୁ ସାମାନ ଧରି ଗାଡ଼ିରେ ଲୋଡ୍ କଲୁ, ଯାଉଛୁ ଏବେ। ଅର୍ଜୁନ ହେଇଗଲା ଏଇଟା। ଏଇନା କରୁଥିନୁ ଭୋଜି, ଏମିତି ଅଛେ। ହେ ଉପରେ ଏମିତି ଭିଉ ଅଛେ, ବାକି ହେ ଉପରେ ଏମିତି ଅଛେ ଭିଉ, ବାକି ବାସୁ ଭାଇ ଯିବା ଲାଗି ଡରୁଛନ୍, ନାଇଁ ଉପରେ ଯିବାର ଥିଲା। ବଡ଼ ପଥର ଗୋଟେ ଅଛେ, ଯିବା ଲାଗି ବଢ଼ିଆ ଲାଗିଛି। ଚାଲ ଆଗକେ କେନ୍ତା କାଣା ହଉଛେ ଦେଖ। ଆମର୍ ଗାଡ଼ି ଚାଲଲା ଏବେ। ଯାଉଛେ ଗାଡ଼ି, କେନ୍ତା କାଣା ଅଛେ କି। ଫାଇନାଲି ଖେଇକା ସରିକରି ଆମେ ବାହାରି ଦେଲୁ ନା, ଏଟା ରାସ୍ତାରେ ଅଛୁ। ଆମର ଗଗନ ଭୈୟା ଗାଡ଼ି ଚଲଉଛନ୍, ପଛାଡ଼େ ଅଛନ୍ ବାସୁ ଭାଇ। ବାସୁ ଭାଇ, କେନ୍ତା ଲାଗଲା ଆଜ୍ ଭୋଜି? ଏକ ନମ୍ବର ଭାଇ। ତିନ୍ ଲୋକର ଭୋଜି। ତିନିଟା ଆଲୁ, ତିନିଟା ପିଆଜ। ଯେ ଆଲୁ ତ ଟିକେ କମ୍ ସିଝଲା। ଏଟା ଗଗନର ଆଲୁ ହେ। ଗଗନ ବାବୁ ଆଲୁ ଟିକେ ନିକି ମାରଲେ, ଟିକେ ପକାଇଦେଲେ। ଚଲ, ଫେର୍ ଦେଖଉଛେଁ। ଆଗକେ ଆର୍ କେନ୍ତା କାଣା ଅଛି ସବୁ ଦେଖଉଛେଁ, ଚାଲ। ଏବେ କେନ୍ତା ଗାଡ଼ିକେ ଧୁଆ ହବା ଟିକେ ଦେଖା ହବା। ଗଗନ ବୋଲଛେ ଗାଡ଼ି ଧୋଇ କରି ଯିମୁ ବୋଲଛେ, ତ ଗାଡ଼ି ଧୋଇବାର ପଡ଼ବା। ଆର୍ ରାସ୍ତାର ଭିଉ ଏନ୍ତି କାଣା ଅଛେ, ଦୁଇ ସାଇଡ୍ ଖାଲି ଗଛ୍ ମାନେ ଅଛେ, ରାସ୍ତା ଏଟା, ଗାଡ଼ି ନେଇକରି ଯାଉଛୁ। ଗଗନ, ଭଲ୍ ଲାଗଲା ତ ଭୋଜି? ଭଲ୍ ନାଇଁ ଲାଗି ବୋଲଛେ ଗଗନ, ଭୋଜି ଭଲ୍ ନାଇଁ ଲାଗି ବୋଲଛେ। ଜୁସ୍ ତ ଭଲ୍ ନାଇଁ, ଏଟାକେ କେନ୍ ପାଣିଆ ଜୁସ୍ ପସନ୍ଦ ହେଲା। ବାସୁକେ। ଚାଲ। ଆଉ ଗଗନ ଭାଇର ମନ ଦୁଃଖ ହେଇଥିଲା କି ହେଇଗଲା କି ତାର ଆଲୁ ନି ସିଝି ଯାଇଥିଲେ ଖାଇବାଟା ପରେ ନି ବାହାରଲା। ତିନିଟା ଆଲୁକେ ତିନିଟା ତିନିଟା ଆଲୁକେ ତିନିଟା ପିଆଜ। ତ ନେକ୍ସଟ ଟାଇମ୍ ଆଲୁକେ ବନେଇ କରି ସିଝାମୁ। ଆର୍ ଆମର ଗଗନ ବାବୁକେ କଣ ପଚାମୁ। ଗାଡ଼ି ଧୋଉଛେ ଆମର ଗଗନ ଏଟା। ଗାଡ଼ି ଧୁଆ ଧୁଇ ଚାଲିଛେ। ସରଲେ ଯିମୁ ଘରକେ। ଏଇଟା ରାସ୍ତାରେ ଧୋଉଛେ ଗାଡ଼ି।